ရှင်ကျမတို့ MRTV Traveler အဖွဲ့သားတွေကတော့ဒါကြောက်ဆယ်မြို့မှာရှိတဲ့စိတ်ဝင်စားစရာနေရာတွေအထင်ကြီးနေရာတွေလေ့လာခဲ့တာဆိုရင်တော့တော်တော်လေးအဆုံးသတ်လို့ရှိနေပြီရှင်ဒါပေမဲ့ကြံနေသေးတဲ့နေရာတွေလည်းရှိသေးတယ်ရှင်ဒီနေ့မှာတော့ကျမတို့ကဒါမနက်ခင်းတိုင်းမှာတာယာလှပမှုတွေနဲ့အတူစိတ်လန်းစုပြေနေတဲ့ရွာလေးတွေကိုသွားကြမှာရှင်ကျမတို့အဲ့ဒီကိုအရင်သွားကြရအောင်ဒါတည်းများရှင်အခုကျမတို့တော်မဲ့ရွာလေးကတော့ဒါကြောက်ဆယ်မျိုးနဲ့ဆိုရင်တော့2မိုင်လောက်ပဲဝေးတယ်ရှင်ဒီရွာလေးရဲ့အမည်ကတော့ဒါဒဝဲရွာလို့ခေါ်တယ်ရှင်အဲဒီရွာလေးမှာတော့ဒါစိုက်ပျိုးရေးကိုအခြေခံထားတဲ့သူတို့ရဲ့စီးပွားရေးရည်တည်မှုဟာဆိုရင်ကုသိုလ်ရတဲ့လုပ်ငန်းတစ်ခုလို့ကျမတို့မြင်မိတယ်ရှင်ကျမတို့ရွာထဲအတူတူသွားကြရအောင်ပါဒါဘယ်ချိန်ရဆက်ခူရတာလဲ2 နာရီ2 နာရီဩမနက်2နာရီအစိုးရပဲပေါ်တာဆိုရင်အများကြီးပဲလာမှဒီလိုပန်းခူရတဲ့လူတွေဩအဲ့ဆိုပျော်စရာကြီးပေါ့အဲဒါထောင်းမိဩပြင်ရွာထဲမှာရောအဲ့ချိန်လူကြံမှာတော့မလားရွာထဲမှာအဲ့ချိန်မှာကလေးနဲ့ပိုးကြီးခွားကြီးတယ်ကြံအာရွာရောက်တဲ့လူတိုင်းအဲရွာရောက်တဲ့လူတိုင်းဒီမှာလာပြီးတော့ခူကြတာဒါတနားရှင်ဒီရွာကဒါဒီရွာသူရွာသားတွေကတော့ဒါပန်းမျိုးစုံစိုက်ပြကြတယ်ရှင်အဲအဲ့ဒီတဲမှာမှာဇွန်ပန်းနဲ့များစပယ်တော့အဓိကထားပြီးတော့စိုက်ပြကြတယ်ရှင်ပန်းလုပ်ငန်းနဲ့ပဲဒါစီးပွားရေးရည်တည်မှုလောက်ကန်နေကြတဲ့ဒါရွာလေးတရာလို့ဆိုရမှာပဲရှင်သူတို့ရဲ့ဝင်ငွေကဒါတစ်နှစ်ပတ်လုံးရှိနေတယ်ရှင်ပန်းစိုက်ပြတဲ့ဇီယန်နေပြီးတော့ရှားတဲ့ဝင်ငွေရတော့ဒီအခုခုပိတာပန်းတွေရောဘယ်ချိန်လောက်မှဒါပန်းတည်တာတို့ပန်းကုန်းတာတို့လောက်ကြတာလဲဒါခဏနေသူတို့ဒါခု10နာရီခွဲလောက်ဆိုကြာပြီ10နာရီခွဲလောက်ပြီးပြီလို့ရှင်အဲရန်ကုန်ကိုသူက12နာရီခွဲရန်ကုန်ကိုပို့မှာဟုတ်လင်ဝင်းကိုလင်ဝင်းကို17နာရီခွဲတော့ဆိုရင်လင်ဝင်းသွားပို့လို့ပို့တဲ့ခါမှာရောဒါဘယ်လောက်လောက်ရလဲတစ်ခါပို့ရင်အဲဒီခြံရဲ့အတိုင်းတာပေါ့နော်ဒီခြံရဲ့အတိုင်းတာဆိုလို့ရှင်တစ်နှစ်တာဝင်ငွေဆိုလို့ရှင်သူကဆယ်လင်းကလေးတော့ကြည့်ဩတရက်တရက်တည်းကို14ငါးသိန်းတော့ရတယ်ဒီရမှာဆိုတော့တရွာလုံးနှီးပါလို့လို့ဒါပန်းဆိုင်တွေလုပ်ငန်းလုပ်ကင်ကြတဲ့လူတွေသိရတယ်ရှင်တို့ရရှိလာတဲ့ပန်းတွေတော့ကျမတို့ဒါရန်ကုန်ကိုအဓိကထားပြီးတော့တင်ဖို့ရောင်းချတယ်လို့သိရတယ်ရန်ကုန်တင်ဖို့မမီတဲ့ပန်းတွေတော့အဲဒီကြောက်ဆယ်မြို့ဤတဝိုင်းမှာရှိတဲ့မြို့ရွာတွေနဲ့ဒါမန္တလေးကိုတင်ဖို့ရောင်းချတယ်လို့လည်းသိရတယ်ရှင်အဲပြီးတော့လည်းဒီရွာလေးရဲ့တရက်တာပန်းထွက်ရှိမှုနှောင်းကလည်းကျမတို့ပိတ်တာချိန်မောင်းဆိုရင်200ကျော်လောက်ထွက်တယ်လို့သိရတယ်ရှင်ပိတ်တာချိန်အခုဒါဆိုတော့ဒါကျွန်မပန်းတိကြည့်နေတာရှင်ကျွန်မအခုမြင်ရတာအမလှုပ်တာတော်တော်လေးမြင်ရတယ်အမမွေးကြည့်လိုက်တဲ့အခါမှာလည်းဒါအမထက်မြန်တဲ့လူတွေတောင်ရှိသေးတယ်ရှင်ပိတ်တာချိန်ဒီရလေးမှဆိုတော့ဒါမနဲ့အစိုးနှစ်နိုင်ခွဲသုံးနိုင်လောက်တည်းကနေပြီးတော့ဒါပန်းတွေလာခူးကြတယ်အဲ့လိုခူးပြီးတော့ရရှိလာတဲ့ပန်းတွေတော့ကျမတို့ဒီ9နိုင်ခွဲချိန်လောက်မှဆိုရင်ဒါပန်းတွေတီကုန်းပြီးတော့9နိုင်ခွဲချိန်လောက်မှဆိုရင်တော့ပန်းထိုင်မှာတွင်းကြတယ်အဲ့ဒီပန်းထိုင်ကနေပြီးတော့မှတစင်ကျမတို့တဒဦးလေစိတ်ကနေပြီးတော့လေရင်နဲ့ရန်ကုန်ကိုတင်ဖို့ရောင်းချတယ်လို့သိရတယ်ရှင်နေ့ကင်12နိုင်လောက်ကြာရင်လည်းလာဒုတိယချိန်အနေနဲ့ပန်းတွေကိုရန်ကုန်တစ်ခါတင်ဖို့ရောင်းချတယ်လို့သိရတယ်ရှင်ဒါတရွာလုံးအနေထားနဲ့ဆိုရင်တော့တရက်တရက်တို့ရဲ့ဝင်ငွေရဒီပန်းလုပ်ငန်းရတဲ့ဝင်ငွေဟာ350အထက်မှာရှိတယ်လို့လည်းသိရတယ်ရှင်ပြည်သူများချင်းဒါအခုမနက်ပိုင်းဒါပထမအသုံးအနေနဲ့ရတဲ့ပန်းတွေတော့တဒဦးလေးစိမ်းကိုဆိုင်ကယ်နဲ့သွားဖို့မှာရှင်ဒီအချိန်မီအောင်လို့ဒါကမန်းကရန်လုံးနေကြတာကိုလည်းတွေ့ရတယ်ရှင်လင်းချေရဘယ်တော့လဲမှ၈နိုင်အကွာ9နိုင်ခွဲနေဆိုတော့ဒါကပန်းကရန်းနေလောက်နေရတယ်ပိတ်တမရှင်ဒီတဝဲရွာလေးမှာဆိုတော့ဒီပန်းဆိုင်တဲ့လုပ်ငန်းလောက်ခိုင်လာတာဒါမိဟိုဖလာလုပ်ငန်းနေနဲ့လောက်ခိုင်လာကြတာရှင်ဒါပေမဲ့လည်းအခုလိုမျိုးတွင်းတွင်းကြဲကြဲနဲ့လောက်ခိုင်လာကြတာဆိုရင်တော့ဒါလွန်ခဲ့တဲ့နှစ်ပေါင်း20ကျော်လောက်မှလောက်ခိုင်လာကြတယ်လို့သိရတယ်ရှင်အဲဒီရွာလေးရဲ့ဒါတရွာလုံးနေထားရဆိုရင်တော့ဒါပန်းဆိုင်တဲ့ဧကဘောင်ဟာ area ဧကဘောင်ဟာဒါအကနှစ်ဆယ်လောက်ရှိတယ်လို့သိရတယ်ရှင်ကျမတို့တွေလည်းဒီပန်းဆိုင်တဲ့လုပ်ငန်းလုပ်ကိုင်ပုံတွေစုံစုံလေးလေးလေ့လာပြီးပြီဆိုတော့ကျမတို့ဒီကြောက်ဆယ်မျိုးပုံမှာရှိတဲ့အထင်ကြီးရဖျားတစုကိုလည်းထပ်ပြီးတော့သွားပါအောင်မယ်ရှင်အဲ့ဒီကိုလည်း like ခဲ့ပေးအောင်နော်
ส่วนเนาะจะมาดูเรียดาดาวมองมันได้เข้ามาดาอุตินันนั่นเองมวยเด็กดามินิกันเนี่ยเอายันตัวไปดูลีลาออกมาเช่นไอเดียนี้ออกมาแต่เส้นจะมาดูดาวมองได้มาบ้างเช่นแล้วเนาะตอนหลังเลยว่าเช่นนั่นเองเราแต่หาดาวไม่ได้เช่นทำไมจะมาช่วยไปดูแต่ลายบ้างไหมเรื่องแม่เชื่อคุณส่วนน้อยจะมาดูด่าจ้าวไหลงูผู้ดูด้วยอาวิเชจะมาที่อาทิตย์ตากันด้วยไม่ที่ไรได้ขามาดูที่จ้าวไหลงูยาโฮลงเงินที่ป้อมยาสาเรียนในบริษัทในบริษัทเย็นวันส่วนน้อยที่นี่มาด่าจะเตะยังตัวเซนี่อาทิตย์มาเตะอาลาอาทุจริตดูดีอะไรเช่นถ้าเราคุ้มอะคุ้มเอาไปมาถ้าซาอุนเนี่ยเป็นวิโดท่าลาลาบอกเย็นสุนันท์รู้ซาอุนชีดีกว่าปะอ๋อที่นี่มาถ้าพูดในนามเองถ้ามีความตั้งใจนะบอกถ้าสมัยบ้านถ้าที่นั่นจะพี่ตัวเด็กสี่เดียร์ที่นี่เอาถ้าวิโดพูดได้อะไรบอกดีเจ้าเสียมีมาชีเดที่ตากันเลยอะดาเสียงมีโน้ตมูท่าจัดลูกเบ้ดาอุตเตนันนั่นเมียวเลยตรู้ดีเสียงเบาเอาไหนเนี่ยอุตเตนันนั่นเมียวเลยตรู้เลยอะดายุยงจีจีเนี่ยปูโซจัดลูกที่อะไรเช่นอะคุณส่วนน้อยจะมาเราเรียนมินิเกลลีลาบิบิสรอมีมวยตองสุดเลยตองโบจะมาเราตัวไปเราลีลาเบาไหมเช่นจะมาเราเนี่ยดูไลค์ให้เบาเนาะแต่แม่เช่นจะมาเราคุ้นสุนทรดามให้มวยตามบ่ใส่บล็อตได้ป่ะพี่เช่นตามยังไม่เบียร์คนนี้หาโก้สันนับไปเราไม่น่าสู้แต่จะมาเราตอลีรอดได้อยู่อ่ะแม่เช่นตามเราลงอะไรด่าแต่ไปดีลงอ่ะชุดท่านนี่พี่ว่ากูจะมาเราเชื่อมาสุนทรดาเตี้ยวสกาบานี่เดี๋ยวสักครั้งบ้างไม่นี่ย้ายไปด้วยอะไรเช่นอะคุจะมาดูตลาดาดอดาตาวเย่ต้องมุ่งมุ่งตะบงน้องดอยาวลาบิเช่ไอ้เชี่ยวอาแค่ไปดูตลาดเอาไหมตักแค่อะไรสุดอดาแล้วมาเลยตัวโตเลยโอ้ช่วยซาบิโดตักแค่อะไรเช่นมอลูกขนาดน่าแก่อะไรดูได้ชีเดชเช่นอะกูจะมาดูดีซีรีส์สวยนอดาจะมาดูตีดีจะมาตัวการมินจีเตะกันได้ดาเช็ดตาวลีดาวซีรีส์บ้างเช็ดตาวลีดาวเนี่ยมาเลยดาแต่สู้อปาวันนู้ตีอะไรเช่นจะมาดูพี่อาตัวดูกูใจอย่างวะดีตามมาเตะอะไรด่าซีรีส์อุดรด่าที่อาทิตย์ตากันอยู่อะไรด่าสุดท้ายเป็นซีรีส์สุดยอดยงจีกู้ควายจ้าเลยเช่นแต่เขาเลยสุดท้ายเป็นเดลุที่อาทิตย์ตากันอยู่อะไรเปล่าเลยเช่นพี่ดอทบุตรเอลาบินนี่มาส่วนเลยด่าที่ตองเย่ตองจีมาชีเดอินทันจีวันเอชลีจีอากาที่ตากันอยู่อะไรด่าแต่อยู่อารมณ์นี้บ้าเลยลูกเวที่พี่อามาลาบิโอทำไมในส่วนนี้สักการลุยันเดลุที่อะไรเช่น
มาเช่นจังหวะเราคุยเอาชีนี่เรนี่อากูรอดได้เส้นอปางกูเอาไหนเนี่ยอุตินันน่ะเมงกูมวยพ่อตั้งเส้นเกเรนี่อาพี่ลูกที่นี่อากูได้เมมวยดาวสูบีรอคอสตูนยาเรลูกได้แต่ไม่ยาส่วนนี้ยาเราตียาเรื่องอากูเลือกเช่นมาเลยได้เจ้าเส้นมีมาได้เนี่ยเส้นเจ็บบ้านนี่เด้เส้นป่วยเรามาส่วนเลยได้เส้นเนี่ยอุตินันน่ะนั่งชีเรนี่อากูตัวพี่ลูกอุกไห้จ้าเรลูกได้ตียาเรื่องถ้าเราไม่กล้าที่เป็นเนี่ยจังหวะเราเจ้าเส้นมีกูเจ้าลาเร่ถ้าเจ้ามีมีเจ้ายาวลาเร่แต่ชีเส้นเนี่ยส่วนเลยที่อุตินันน่ะมวยพัวเกเรมีมวยต่างกูลาบิดอ่ะมาเที่ยมันเลยอุกไห้จ้าเรลูกได้ตียาเรื่องเช่นก็อพยพเลยอะปุยอมุยละเขาเลยมาไล่เด็กมาเจ้าสาวมอดะมอดะมอดะเซวันซาเซอะทำไมเจ้าหนี้ถึงได้พินันนี่เด็กยูฮองเดนี่อะตัวยาวลีลาบ้างน้องนี่จะมาเลยจะมาเลยสิงสิงอะลีลาบุษ